ଲୋକମାନେ ଚାହିଁଥାନ୍ତି ରାତି ସେମାନଙ୍କର ଭାଗ୍ୟ ବଦଳି ଯାଉ, ରାତି ସବୁକିଛି ବଦଳି ଯାଉ, ସେ କୋଟିପତି ହୋଇଯାଆନ୍ତୁ, କରୋଡ଼ପତି ହୋଇଯାଆନ୍ତୁ। ହେଲେ ସେମାନେ କ'ଣ ଜାଣିଛନ୍ତି ସତରେ ଏହା କେବେ ସମ୍ଭବ ହୋଇପାରିବ? କେବେ ଏହା ଯାହା ସେ ମନରେ ଭାବୁଛନ୍ତି ସେ କେବେ ସମ୍ପୂର୍ଣ୍ଣ ହୋଇପାରିବ? ତାର କିଛି ଗ୍ୟାରେଣ୍ଟି ଅଛି? କିଛି ବି ତାର ଗ୍ୟାରେଣ୍ଟି ନାହିଁ। କେବେ ଏହି ଜିନିଷଟି ସତ ହେବ? କେବେ ସେ ଗୋଟିଏ ଧନୀ ଘରର ପିଲାଟିଏ ହେବେ? ସମସ୍ତଙ୍କ ମନରେ ଆଶା ଭରସା ଭରି ହୋଇ ରହିଥାଏ। ହେଲେ ଲୋକମାନେ ଚାହିଁଲେ କ'ଣ ହେବ? ଲୋକମାନେ ଚାହିଁଲେ କିଛି ହୋଇନଥାଏ। ଲୋକମାନଙ୍କୁ କର୍ମ କରିବାକୁ ପଡ଼ିଥାଏ। କର୍ମ କରିବା ଦ୍ୱାରା ମଣିଷମାନେ ନିଜ ଭାଗ୍ୟକୁ ବଦଳାଇ ପାରିଥାନ୍ତି। ଯେମିତିକା କର୍ମ କରିଥାନ୍ତି ସେହିଭଳି ସେମାନଙ୍କୁ ମଧ୍ୟ ଫଳ ମିଳିଥାଏ। ହେଲେ ମୁଁ ଆଜି ଆପଣମାନଙ୍କୁ ଗୋଟେ ଏମିତି କଥା କହିବି, ଆପଣମାନେ ଶୁଣିଲା ପରେ ଆଶ୍ଚର୍ଯ୍ୟ ହୋଇଯିବେ। ଆପଣମାନେ ଭାବିବେ ସତରେ କ'ଣ ଏମିତି ହୋଇଥାଏ? ହଁ ଆଜ୍ଞା, ଏମିତି ହୋଇଥାଏ। ଆପଣମାନେ ଥରେ ଶୁଣି ନିଅନ୍ତୁ। ସାଙ୍ଗମାନେ, ମୁଁ ବିଶ୍ୱଜିତ ଆପଣମାନଙ୍କୁ ସ୍ୱାଗତ କରୁଛି ମୋର ଏକ ନୂଆ ଭିଡ଼ିଓରେ। ଭିଡ଼ିଓଟି ଯଦି ଭଲ ଲାଗିବ ଲାଇକ୍ଟିଏ ନିଶ୍ଚିତ ଭାବରେ କରିବେ। ଭଗବାନ କୃଷ୍ଣ କହିଛନ୍ତି ଏହି ଗଛ ଘରେ ଆପେ ଆପେ ଉଠିଲେ ବହୁତ ଭାଗ୍ୟଶାଳୀ ହୋଇଥାନ୍ତି ସେହି ଘରର ଲୋକେ। କ'ଣ ସେହି ଗଛ? ସେହି 5ଟି ଗଛ କ'ଣ ଯାହାକି ଯଦି ଆପଣଙ୍କ ଘର ସାମ୍ନାରେ ଆପେ ଆପେ ଉଠୁଛି ତାହେଲେ ଆପଣମାନେ ଭାଗ୍ୟଶାଳୀ ହୋଇଯିବେ। ତ ଚାଲନ୍ତୁ ଭଲ ଭାବରେ ଜାଣିନେବା ସେହି ଗଛ ଗୁଡ଼ିକ କ'ଣ। ସାଙ୍ଗମାନେ, ଭଗବାନ କୃଷ୍ଣ କହିଛନ୍ତି ଯେଉଁ ଘରେ ଏହି ଗଛ ଆପେ ଆପେ ଉଠିଯାଏ ସେହି ଘରେ ମା ଲକ୍ଷ୍ମୀ ପ୍ରବେଶ କରିଥାନ୍ତି। ଏହି ଗଛ କୌଣସି ଜାଗାରେ ଆପେ ଆପେ ଉଠିଗଲେ ସେହି ବ୍ୟକ୍ତିର ଦାରିଦ୍ରତାର ନାଶ ହୋଇଥାଏ। ଏହି ଗଛକୁ ଶାସ୍ତ୍ରରେ ଅତ୍ୟନ୍ତ ଶୁଭ ମାନାଯାଇଥାଏ। ଏହି ଗଛ ଯେଉଁଠି ରହିଥାଏ ସେଠାରେ ପଜିଟିଭ ବାତାବରଣ ମଧ୍ୟ ରହିଥାଏ। ଆଉ ଯେଉଁଠି ଏହି ଗଛ ଶୁଖିଯାଏ ସେଠାରେ ନେଗେଟିଭ ଉର୍ଜାର ବାସ ହୋଇଥାଏ। ତେଣୁ ଏହି ଗଛ ଘରେ ରହିବା ଶୁଭ ହୋଇଥାଏ। ତେବେ ଆସନ୍ତୁ ଜାଣିବା ଘରର ଆଖପାଖରେ କେଉଁ ଗଛ ଉଠିଲେ ଅତ୍ୟନ୍ତ ଶୁଭ ହୋଇଥାଏ। ପ୍ରଥମରେ ହେଉଛି ତୁଳସୀ ଗଛ। ଭଗବାନ କୃଷ୍ଣ କୁହନ୍ତି ତୁଳସୀ ଗଛ ସବୁଠାରୁ ପବିତ୍ର ହୋଇଥାଏ। ଏହା ଯେଉଁଠାରେ ହୋଇଥାଏ ସେଠାରେ ଖରାପ ଶକ୍ତି ବାସ କରନ୍ତି ନାହିଁ। ତୁଳସୀରେ ସାକ୍ଷାତ ଲକ୍ଷ୍ମୀଙ୍କ ବାସ ହୋଇଥାଏ। ଏହାର ନିତ୍ୟ ପୂଜା କରିଲେ ଘରେ ସୁଖ ଶାନ୍ତି ରହିଥାଏ। କିନ୍ତୁ ତୁଳସୀ ଗଛ ଆପେ ଆପେ ଉଠିଥିଲେ ଅତ୍ୟନ୍ତ ଶୁଭ ହେବା ସହ ମା ଲକ୍ଷ୍ମୀ ଘରେ ଆସିବାର ସୂଚନା ମିଳିଥାଏ। ଏହା ସହ ଧନ ଆଗମନର ସୂଚନା ମଧ୍ୟ ମିଳିଥାଏ। ଦ୍ୱିତୀୟରେ ହେଉଛି କଦଳୀ ଗଛ। କଦଳୀ ଗଛରେ ଭଗବାନ ବିଷ୍ଣୁଙ୍କ ବାସ ହୋଇଥାଏ। ଏହି ଗଛ ଘରେ ଲଗାଇଲେ ସବୁ ଦୁଃଖର ନାଶ ହୋଇଥାଏ। ଗୁରୁବାର ଦିନ କଦଳୀ ଗଛ ପୂଜା କରିଲେ ଭଗବାନ ବିଷ୍ଣୁଙ୍କୁ ଅତ୍ୟନ୍ତ ପ୍ରସନ୍ନ ହୋଇଥାନ୍ତି। କିନ୍ତୁ ଏହି ଗଛ ଆପେ ଆପେ ଉଠିଗଲେ ଶୁଭ ହେବା ସହ ବ୍ୟକ୍ତି ଅନେକ ଦିନରୁ ରୋଗରେ ପଡ଼ିଥିଲେ ଭଲ ହୋଇଥାନ୍ତି। ଏହି ଗଛ ଘରେ ଥିଲେ ଅକାଳ ମୃତ୍ୟୁ ହୁଏ ନାହିଁ। ସାଙ୍ଗମାନେ, ଯଦି ଆପଣଙ୍କ ଘର ସାମ୍ନାରେ ହେଉ, ଘର ବାରିଆଡ଼େ ହେଉ କି ଘରର ଆଖପାଖରେ ହେଉ, ଯଦି ଆପଣଙ୍କ ଘରେ କଦଳୀ ଗଛ ଉଠୁଛି, ଆପେ ଆପେ ଉଠିବା ଦରକାର, ତାହେଲେ ଆପଣମାନେ ବହୁତ ଲକି। ଆପଣଙ୍କ ଘରେ କେବେ ଅକାଳ ମୃତ୍ୟୁ ହେବ ନାହିଁ। ତୃତୀୟରେ ହେଉଛି ଅଶୋକ ଗଛ। ବାସ୍ତୁଶାସ୍ତ୍ର ଅନୁଯାୟୀ ଅଶୋକ ଗଛ ଶୋକର ନାଶ କରିବାର ପ୍ରତ୍ୟେକ ହୋଇଥାଏ। ଏହି ଗଛ ଘର ଲଗାଇଲେ ଦ୍ୱାରା ବହୁତ ଅଶୁଭ ସଂକେତ ଦେଇଥାଏ। ଯଦି ଘର ପାଖରେ ଥିବା ଅଶୋକ ଗଛ ଶୁଖିଯାଏ ତେବେ ଜାଣିବେ ଯେ ଘରେ ଖରାପ ନଜର ଲାଗିଛି। କିନ୍ତୁ ଯଦି ଏହି ଗଛ ଆପେ ଆପେ ଉଠିଯାଏ ତେବେ ସଂକେତ ମିଳିଥାଏ କି ଦୁଃଖର ଅନ୍ତ ହୋଇ ଶୁଭ ଘଡ଼ି ଆସିବାକୁ ଯାଉଛି। ସାଙ୍ଗମାନେ,
जदि आपणक घरर आखपाखरे अशोक गछ अच्छी ताहले आपण माने जानी रखंतु आपणक घर को शुभ फल बहुत जल्दी मिलवा जाऊँचे। आउ जदि सही गछ आपे आपे सुखी जाउछि बा मरी जाउछि ताहले जानी नेबे जे आपणक घर उपरे कौनसी गोटिए खराब शक्तिर नजर पड़िछि। चतुर्थरे हेउछि नीम गछ। नीम गछ अत्यंत शुभ होइथाय। एही गछ रोग तथा शोकर विनाश करिथाय। एही गछ घरे आपे आपे उठिगले शुभ संकेत देइथाय। एही गछ को नित्य जल अर्पण करिबा सह पूजा करिबा उचित। सांग माने नीम गछ आपण माने बहुत भल भाबरे जानिथिबे। नीम गछ समस्तिंकर प्रिय होइथांती कारण महाप्रभु जगन्नाथंकर दारू मध्य नीम गछरु सृष्टि होइताय। नीम गछर काठरे मध्य प्रभु जगन्नाथंकर मूर्ति गढ़ा जाइछि। सेथिपई नीम गछ को आमर हिंदू धर्म रे बहुत अधिक मानि थांती। आउ नीम गछ मध्य बहुत शुभ होइथाय। जदि आपणक घरर आखपाखरे नीम गछ आपे आपे उठिछि तो जानि नियंतु आपणक पई बहुत बड़ शुभ फल। तो सेथिपई जदि नीम गछ उठिछि ताले आपण माने कोन करंतु ना प्रत्येक दिन स्नान सारिबा परे सेही नीम गछ मूल रे किछि पानी अर्पण करंतु, जल अर्पण करंतु। आ संध्या समय रे संज मध्य दियंतु। देखिबे आपणक घरे सबुबेल पई सुख शांति भरी होई रहिबो। पंचमरे हेउछि अरख गछ। शास्त्र अनुଯାयी अरख गछ घरे घरे आपे उठिले शुभ संकेत माना जाइथाय। एहा द्वारा जीवनर दुख दारिद्रता नाश होइथाय। एहार पत्र हनुमान को अर्पण करिबा उचित होइथाय। सांग माने अरख गछ कथा आपण माने भल भाबरे जानिथिबे। अरख फूल प्रभु शिवशंकरंकर केते प्रिय आपण माने जानिथिबे। सेही भली अरख पत्र मध्य हनुमानंकर बहुत प्रिय होइथांती। सेथिपई जेबे भी आपणक घरर आखपाखरे कौनसी अरख गछ उठुची ताहले केबे भी हेले आपण माने ताकू अलिया भाबिगिरी भांगिगिरी काटिकी हाणिकी फोपाड़ी दियंतुनी। सबुबेल पई तांकर जत्न नियंतु। आउ ताहार फूल महादेव मंदिर रे नै दियंतु। आउ ताहार पत्र को हनुमान मंदिर रे नैगिरी दियंतु। देखिबे आपण मानकू बहुत शुभ फल मिलिबो। सबुबेल पई आपणकर घरे सुख शांति भरी होई रहिबो। केबे भी हेले आपणक घरे दुख देखिबाकू आपण माने पाइबे नाही। जदि आपण माने एही सब जिनिस को पालुछंती जहाँ सब मु कहिली सेही सब गछ जदि आपणकर घर सामने रे आपे आपे उठी थाए ताहले आपण माने जानी रखंतु आपणक सहित बहुत जल्दी किछि गोटे भल हेबाकू जाउची। आउ जदि आपण भी किछि करिबाकू चाहुचंती ताहले आपण माने निश्चित भाव में सेथिरे सक्सेस पाइबे। सेथिपई एहा हेउची एही गछ सब हेउची माने शुभ फलर लक्षण। आपण को जेबे शुभ किछि हबाकू जाइथाय सेतमळे एही गछ माने सेमानकर सब लक्षण देखैतांती। धन्यवाद सांग माने वीडियोटी शेष पर्यंत देखिथिबारु आपण मानकू अशेष अशेष धन्यवाद। आशा करिबी मोर ए वीडियोटी आपण मानकू निश्चित भाव में भल लागिथिबो। जदि मोर ए वीडियोटी आपण मानकू भल लागिथिबो लाइक टे करिवे, सांग मानक मध्यरे शेयर निश्चित भाव में करिवे। कमेंट बॉक्स रे आपण मानकर मतामत रखिबे। जदि आपण माने आम टॉकिंग वर्ल्ड यूट्यूब चैनल रे प्रथम थर पई आम टॉकिंग वर्ल्ड यूट्यूब चैनल को सब्सक्राइब करी बेल आइकन को ऑल क्लिक करिवे। कारण आम चैनल रे जेबे किछि नुआ मोटिवेशनल वीडियो छड़ा जीवो आपण माने सर्वप्रथमे देखि परिबे। धन्यवाद सांग माने। जय जगन्नाथ, जय मां सरला, जय श्री कृष्ण।